ສະບາຍດີ ແລະ ສະຫວັດດີຍາມເຊົ້າ ພໍ່ແມ່ພີ່ນ້ອງຝັ່ງລາວຝັ່ງໄທ ແລະ ທັງຕ່າງປະເທດເດີ. ຕື່ນມາມື້ນີ້ລົມພັດເຢັນວອຍໆ ພີ່ນ້ອງ ຕອນເຊົ້າບັນຍາກາດແບບດີເນາະ ຍັງບໍ່ທັນໄດ້ຮ້ອນ. ຢາກໃຫ້ຕອນທ່ຽງໆ ກະອັນບັນຍາກາດເຢັນແບບນີ້ຫັ້ນນະພີ່ນ້ອງ. ຕື່ນມາມື້ນີ້ບ່າວຕ້ອມເພິ່ນກະຟ້າວເຂົ້າອັນໄປປູກຜັກພີ່ນ້ອງ. ມື້ວານນີ້ພາກັນໄປຊື້ເບ້ຍຜັກມາແລ້ວເນາະ. ມື້ວານນີ້ນະ ເຮົາພາກັນໄປຊື້ອັນຢູ່ບ່ອນທີ່ເຂົາເຈົ້າເພາະຂາຍນະພີ່ນ້ອງ. ປ້າ ມີບັກຫຼາຍໆຢ່າງເລີຍ ເບ້ຍຜັກແບບປູກກິນໃນຄົວເຮືອນ ແລ້ວກະເບ້ຍດອກໄມ້ເນາະ. ບ່າວຕ້ອມເພິ່ນໄປເຫັນແລ້ວເພິ່ນກະສະອອນຂະໜາດເລີຍ. ເພິ່ນວ່າ ໂອ້ຍ ຢູ່ບ້ານເຮົາຄືບໍ່ມີແບບນີ້ ມີທຸກຢ່າງເລີຍພີ່ນ້ອງ ຢູ່ໃນຮ້ານເພິ່ນນະເນາະ. ແລ້ວກະເບ້ຍດອກໄມ້ອີ່ຫຍັງກະບໍ່ອຶດ ເບ້ຍໝາກໄມ້. ສາວສຸກກະໃຫ້ບ່າວຕ້ອມເພິ່ນເລືອກເອົາຜັກທີ່ເຮົາຊິມາປູກກິນໃນຊີວິດປະຈຳວັນພີ່ນ້ອງ. ເບ້ຍລະ 10 ບາດພີ່ນ້ອງ ພໍຊື້ ເບ້ຍໜຶ່ງນະ ພຸ່ມບັກໃຫຍ່ໆເນາະ ແລ້ວກະເປັນເບ້ຍທີ່ແບບວ່າເອົາມາປູກບໍ່ພໍເທົ່າໃດ ກະໜ້າຊິອອກດອກອອກໝາກໃຫ້ກິນ. ມື້ວານນີ້ກະໄດ້ດິນມາປະສົມນຳສອງຖົງເນາະພີ່ນ້ອງ ເພາະວ່າປູກໃໝ່ຢາກເອົາດິນແບບທີ່ມັນມີປຸຍທີ່ເຂົາເຈົ້າປຸງ ລໍໃຫ້ເພິ່ນໃຫຍ່ເນາະ. ດຽວເຮົາໄປເບິ່ງນຳກັນພີ່ນ້ອງ ບ່າວຕ້ອມເພິ່ນເຂົ້າແຕ່ເຊົ້າໆພຸ້ນປະ. ມາເບິ່ງໜ້າຕາສວນບ່າວຕ້ອມພີ່ນ້ອງ ເອົາຝາກັນແສງມາອ້ອມ ຄວາມສູງຢູ່ທີ່ 2 ແມັດເນາະ ຄວາມຍາວຢູ່ທີ່ 10 ແມັດ. ພໍດີໄດ້ສວນອອກມາໜ້າຕາປະມານນີ້ເລີຍ. ຕື່ນມາເຮັດສວນແຕ່ເຊົ້າແຕ່ສ່ຽວພຸ້ນນະພີ່ນ້ອງມື້ນີ້. ສະບາຍດີ ປູກຜັກບົວເຈົ້າ. ໂອ້ ປູກຜັກບົວ ຫອມປ້ອມປູກແລ້ວບໍ? ປູກແລ້ວນະ ຫອມປ້ອມປູກແລ້ວ ແລ້ວນານນີ້ເລີຍ. ຫອມປ້ອມຮຽບຮ້ອຍ. ນານນີ້ໜ້າຊິເປັນຜັກບົ້ງ ດຽວໄດ້ແນວຜັກບົ້ງກ່ອນເນາະ. ນານນີ້ພີ່ນ້ອງ ເອົາໄວ້ປູກຜັກບົ້ງ ເອົາໄວ້ໄປກິນຜັກບົວເຫຼືອ. ນີ້ຫອມປ້ອມບ່າວຕ້ອມເພິ່ນປູກ ຄືຜັກຊີ ທາງໄທເພິ່ນເອີ້ນ ໝາກຫຸ່ງ ຍັງບໍ່ທັນໄດ້ປູກພີ່ນ້ອງ ເບ້ຍລະ 10 ບາດ. ປູກບໍ່? ປູກກໍໄດ້ ຄັນມັນມີພື້ນທີ່ວ່າງ ບໍ່ມີພື້ນທີ່ວ່າງໃຫ້ເອົາມີມາປູກ. ອັນນີ້ເບ້ຍໝາກເຜັດ ບ່າວຕ້ອມເພິ່ນປູກຕອນແລງມື້ວານນີ້ ຕື່ນເຊົ້າມາຜັກມັນກະຊື່ນເລີຍເດ້ພີ່ນ້ອງ. ຄັນປູກຕອນເວັນແບບມັນຫ່ຽວ. ເດ້ ມະເຂືອພີ່ນ້ອງ ຈົນເປັນໝາກ ຈໍໝາກ ຫາປົບມືສາວສຸກແລ້ວ. ພ້ອມກິນເລີຍ ເບ້ຍລະ 10 ບາດ. ໝາກເຜັດ ມະເຂືອໄດ້ຫຼາຍເບ້ຍເຕີບພຸ້ນ ເປັນໝາກເກືອບຄູ່ຕົ້ນແລ້ວ. ຈໍໝາກ ຕອນນີ້ເຫັນແລ້ວ ເຫັນແລ້ວ ຕົວປ່ວນເຫັນແລ້ວ. ອັນນີ້ຜັກອີເລີດ ໝາກເຜັດ ມະເຂືອ ຫັ້ນ ຢາກເຂົ້າເດ້ຫັ້ນ ຮູ້ຈັກທາງເຂົ້າບໍ່? ພີ່ນ້ອງ ນ້ອງມິວມາແລ້ວ ຍາຍກໍໄລ່ບໍ່ທັນ ເຂົ້າບໍ່ໄດ້ແລ້ວ ແມ່ຫາທາງເຂົ້າບໍ່ເຫັນ. ນ້ອງມິວ ເຫັນບ່າວຕ້ອມໄໝ? ເຫັນບ່າວຕ້ອມໄໝຄັບ? ສະຫວັດດີຄັບ ສະຫວັດດີຄັບປ້າລຸງ. ເຂົ້າບໍ່ໄດ້ແລ້ວ ບໍ່ໄດ້. ຜັກບົວເຫຼືອເນາະ ເອົາໄວ້ໃສ່ແຈ່ວ ຕຳແຈ່ວ. ຊື້ມາມັດ 20 ບາດພີ່ນ້ອງ ບ່າວຕ້ອມເພິ່ນຊື້ມາປູກ ເດ ຍັງເຫຼືອຢູ່. ກໝາກຫຸ່ງບໍ່? ຜັກອີ່ຕູ່ຂະຫຍາຍອອກມາແມ່ນແຫຼະ. ປູກສອງພຸ່ມເລີຍ. ຢ້ານມັນບໍ່ໃຫຍ່ ບ່າວຕ້ອມເພິ່ນວ່າປູກໃກ້ກັນໂພດ. ນີ້ແມ່ນວ່າໄລ່ຫຼານຢູ່ນອກພຸ້ນພີ່ນ້ອງ. ໂອ້ ມີຫຼາຍເບ້ຍເນາະ. ໝາກຫຸ່ງກະປູກເລີຍ ໝາກຫຸ່ງກະ. ຈະເອ ພີ່ມາຫານາຈຸກທາງພີ້ ນາຈຸກທາງພີ້. ເຂົ້າໄໝຄັບ? ເຂົ້າຍັງໄງເນາະ? ໃຫ້ນາຈຸກອຸ້ມບໍ່? ອຸ້ມ ອຸ້ມ ໃຫ້ນາຈຸກອຸ້ມເຂົ້າ. ເຂົ້າມາຫາບ່າວຕ້ອມບໍ່? ເຂົ້າມາລົກຜັກບ່າວຕ້ອມບໍ່? ຜັກ ພີ່ນ້ອງເພິ່ນກໍເວົ້າໄດ້ເທື່ອລະຄຳສອງຄຳໄດ໋ ໄດ້ຢາກເຂົ້າ ເຊັດບາດນີ້ ບ່າວຕ້ອມ. ໃຫ້ນາຈຸກອຸ້ມບໍ່ຄັບ? ອຸ້ມ. ບ່າວຕ້ອມຈະອອກແລ້ວນີ້ ເຂົ້າມາພໍດີຜັກບ່າວຕ້ອມເບິດເລີຍ ນ້ອງມິວລົກ. ຜັກອີ່ຕູ່ ຫຼືວ່າໃບແມງລັກເດີພີ່ນ້ອງ ນີ້ເດ້. ອອກແລ້ວ ຈະອອກແລ້ວ. ໄດ້ສາມຕົ້ນ ຊື້ຖົງ 10 ບາດກໍໄດ້. ນັ້ນ ນັ້ນ ຈະເຂົ້າມາແລ້ວ ຫຼານນ້ອຍຈະເຂົ້າມາແລ້ວ ຫຼານນ້ອຍຈອບຢູ່ ຫຼານນ້ອຍຈະເຂົ້າມາແລ້ວນີ້. ເອີຍ ຈະເຂົ້າມາແລ້ວ. ລອງຮຽກໄກ່ຊິ ກຸກກຸກໄກ່ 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 ກຸກກຸກໄກ່. ຕົວປ່ວນຈະເຂົ້າມາແລ້ວບັດນີ້. ເອົ້າ ເຮັດແນວໃດ ຊິເຂົ້າແນວໃດບັດນີ້? ເຂົ້າໄມ່ໄດ້ ເຂົ້າໄມ່ໄດ້. ວິ່ງໄປແລ້ວ ວິ່ງໄປແລ້ວ. ອອກ ອອກ ອອກ. ໝົດແລ້ວ. ເປັນອະໄລຄັບ? ຮະ? ໃຫ້ນາຈຸກທຳອະໄລໃຫ້ຄັບ? ໃຫ້ນາຈຸກທຳອະໄລໃຫ້? ສະຫວັດດີຄັບຫຼືຍັງ? ສະຫວັດດີຄັບ ຂອບຄຸນຄັບກ່ອນ. ຢາກຫຼິ້ນໄມ້ພີ່ນ້ອງເອີຍ ຄົນອັນນີ້ມັກຫຼິ້ນແທ້ໄມ້. ລ່າສຸດຢາກຫົດຜັກສວນບ່າວຕ້ອມແລ້ວ ບາດນີ້ແຕ່ເຂົ້າບໍ່ໄດ້. ໃຄແຕ່ເອື້ອຍນາງມີສາຍຢາງເນາະ ສາຍຢາງເຖິງສວນຜັກພໍດີພີ່ນ້ອງ. ອ້າວ ອັນນີ້ຄືຫຍັງ? ບົວລະພາ. ປ້າ ຮູ້ນີ້ຊື້ເອົາເບ້ຍບົວລະພາເນາະ. ເຈົ້າບໍ່ຮູ້ວ່າມີເບ້ຍບົວລະພາ ເຂົາເຈົ້າເພາະໄວ້ເນາະ ເບ້ຍລະ 10 ບາດ. ຊື້ມາກຳລະ 10 ບາດກັບເບ້ຍລະ 10 ບາດ ໂຕໃດຊິຕິດກ່ອນກັນ? ຊື້ເປັນເບ້ຍແລ້ວເນາະ. ຄັບຜົມ. ນ້າຕ້ອມທຳອະໄລຄັບ? ຖາມນ້າຕ້ອມຊິ. ນ້າຕ້ອມທຳອະໄລ? ໃຫ້ຜົມຊ່ວຍໄໝຄັບ? ໃຫ້ນ້ອງມິວຊ່ວຍໄໝຄັບ? ໄດ້ດິນມາຮອງພື້ນສອງຖົງ ພໍດີເບິດເລີຍບໍ? ພໍດີເບິດເລີຍພີ່ນ້ອງ. ອອກໄປຮົບເອົາເສດເຟືອງແຖວນີ້ແຫຼະບາດນີ້ ມາປົກໜານຜັກ. ສາຍນ້ຳນີ້ກະພໍດີເອື້ອຍນາງເພິ່ນຕໍ່ອອກມາໄວ້ ອັນ ໃຫ້ນ້ອງມິວເພິ່ນຫຼິ້ນນ້ຳຍາມແລງພີ່ນ້ອງ. ມັນອາກາດຮ້ອນ ໃສ່ກະຊາມ. ພໍດີບ່າວຕ້ອມເພິ່ນເຫັນສາຍຢາງຕໍ່ມາຮອດ ເພິ່ນກໍເລີຍວ່າ ໂອ້ ພໍດີເໝາະເຈາະເລີຍ ໄວ້ຫົດຜັກ. ເສັດບາດນີ້ເນາະ ຫຼານຂ້ອຍຊິເອົາໄມ້ໄປໃສບາດນີ້? ນັ້ນ ຈັບໄມ້ກັບຫົວບາດນີ້. າໄປໃຫ້ບ່າວຕ້ອມໄປ. ຕ້ອມຄັບ ຕີນເດີຄັບ. ຮ້ອງບ່າວຕ້ອມ ຕ້ອມຄັບ ນ້າຕ້ອມຄັບ ຢາກເຂົ້າໄປຫາບ່າວຕ້ອມເດ້ເນາະ. ມາເລັວ ເລັວ ເລັວ ມານີ້ ມານີ້ ມາພີ້ ມາພີ້ເລີຍ ເດືອນໜຶ່ງຮູ້ເລື່ອງ. ໃຄແຕ່ມີທໍ່ນ້ຳເຖິງພໍດີ ບ່າວຕ້ອມເພິ່ນວ່າ ອີກເດືອນໜຶ່ງຮູ້ເລື່ອງ ຜັກເຮົາຊິເປັນແນວໃດ. 5 ມື້ໄດ້ກິນ. ມາພີ້ ມາຫານ້າຈຸກພີ້ ນ້າຈຸກຢູ່ພີ້. ນີ້ບ່າວຕ້ອມເສັດແລ້ວນີ້ ບ່າວຕ້ອມຊິອຸ້ມນີ້ ມາເລັວ ມາເລັວ. ຈອບເອົາຝຸ່ນຂີ້ໄກ່ເນາະ ມາໃສ່ເນາະ ໃສ່ເຫງົາຜັກ. ມານີ້ເລັວ ເສັດ ຂໍເວລາ 15 ວັນ. ຂໍເວລາ 15 ວັນຄົງຊິໄດ້ກິນ ບ່າວຕ້ອມເພິ່ນວ່າ ເພາະວ່າຊື້ມາມັນກະອອກອັນຈໍດອກແລ້ວ ມະເຂືອ. ແມ່ນ. ເປັນໝາກເຮົາປົວມືແລ້ວ ຕົວຈໍດອກກະກຳລັງຈໍດອກ. ຜັກອີ່ຕູ່ນີ້ ພໍແຕ່ຕິດກ້ານແຂງແລ້ວກະເດັດກິນໄດ້ແລ້ວນີ້ພີ່ນ້ອງ ໄດ້ສາມເຫງົາ 10 ບາດ. ໂອ້ ພີ່ນ້ອງ ໄກ່ນ້ອຍເຮົາປົກກະຕິມີຫ້າໂຕ ທະຍອຍເສຍໄປເທື່ອລະໂຕ. ມື້ວານນີ້ຍັງເຫັນສີ່ໂຕຢູ່ ມື້ນີ້ພັດເຫັນສາມໂຕບາດນີ້ ສະແດງວ່າເສຍແລ້ວນີ້ ໂຕໜຶ່ງບໍ່ເຫັນແລ້ວ. ໂອ້ ເຈົ້າຊິໄປທາງໃດເນາະ? ມັນອອກໄປນອກກຳແພງ ມັນເຂົ້າມາບໍ່ໄດ້ບໍ? ເພາະວ່າທາງໜ້າມັນບໍ່ມີຮົ້ວເດ້ ມັນອອກໄປໄດ້. ໂອ້ ໄກ່ບໍ່ເຫັນອີກແລ້ວ ຄັນບໍ່ເຫັນໂຕນີ້ເລີຍນີ້ ພໍດີເບິດສອງໂຕແລ້ວໄດ໋ນີ້. ຫາກສ່ວນຫຼາຍມີແມວ ມີແມວມັກເຂົ້າມາ ມາໄລ່ໄກ່. ນັ້ນ ຢາກລົງແລ້ວ. ບ່າວຕ້ອມເພິ່ນເກືອໄກ່ກີ້ນີ້ ລອງນັບເບິ່ງໂລດ ແມ່ນອີ່ຫຼີພີ່ນ້ອງເອີຍ ໄກ່ຫາຍໄປອີ່ຫຼີໂຕໜຶ່ງ. ປົກກະຕິນະ ມັນຊິມີຢູ່ສີ່ໂຕເນາະ ແຕ່ກີ້ຕອນອອກໃໝ່ໆນະ ມີຢູ່ຫ້າໂຕ ໃຫຍ່ເບິດທຸກໂຕເລີຍ. ມາແລ້ວໃຫຍ່ມາປະມານສ່ຳນີ້ ມັນຈົນສ່ຳສອງກຳປັ້ນແລ້ວເນາະ ຍັງຫາຍຢູ່ພຸ້ນນະພີ່ນ້ອງ ໄກ່ ເສຍດາຍເດ້ ຄືຊິບໍ່ເຫັນເລີຍບໍ່ຈັກ. ຍັງເຫຼືອຢູ່ສາມ ລໍເບິ່ງວ່າສາມໂຕນີ້ຊິຫາຍອີກຢູ່ບໍ່ນີ້. ບໍ່ຮູ້ວ່າອອກໄປແລ້ວມີສັດໂຕໃດໄລ່ເພິ່ນບໍ່ ຫຼືວ່າຈັ່ງໃດເນາະ. ສວນຜັກບ່າວຕ້ອມກະປະມານນີ້ເລີຍເນາະພີ່ນ້ອງ ສວນຄົວນ້ອຍໆ ປູກພໍໄດ້ເກັບກິນຫັ້ນນະ. ຊື້ເບ້ຍລະ 10 ບາດ ຄືສາວສຸກເວົ້າຫັ້ນແຫຼະພີ່ນ້ອງ ເອົາມາປູກ ມັນກະໄດ້ເກັບກິນຫຼາຍເທື່ອ ມັນກະແຜ່ ມັນກະພັນເນາະ ແຜ່ອອກ ແຜ່ອອກ. ຖ້າວ່າເຮົາຊື້ກຳລະ 10 ບາດມາກິນ ເຮົາເກັບໄວ້ໃນຕູ້ເຢັນນະ ເປື່ອຍໄວໆ ພີ່ນ້ອງ ກິນຮອດບໍ່ທັນໄດ້ເບິດ. ອັນນີ້ເບ້ຍລະ 10 ບາດ ກາຍແຕ່ພໍຊື້ມາປູກ ເພື່ອເພິ່ນຊິມາຮ່າຍດິນເຂົ້າຖົງຢາງເນາະ ຄ່າຖົງຢາງແດ່ ແລ້ວກະເພື່ອເພິ່ນຊິເພາະຫົດນ້ຳລ້ຽງຂຶ້ນມາໃຫຍ່ເປັນເບ້ຍ 10 ບາດ ກາຍແຕ່ພໍຊື້ມາປູກພີ່ນ້ອງເອີຍ. ປູກໄປບໍ່ຮອດເດືອນນີ້ ໜ້າຊິເຫັນຜົນຂຽວກະຈີຂຶ້ນເນາະ. ພໍໄດ້ເກັບກິນ ໄດ້ລົດຄ່າໃຊ້ຈ່າຍໄປແລ້ວໜ້ອຍໜຶ່ງນະຄະພີ່ນ້ອງ. ຊື້ຜັກເພິ່ນແຕ່ລະເທື່ອກະ 10 ບາດ 10 ບາດ ຫຼາຍສິບບາດເນາະ ບວກເຂົ້າກັນ. ອັນນີ້ເຮົາມາປະໄວ້ ຖ້າວ່າເອື້ອຍໝີເອື້ອຍນາງເພິ່ນໄປເຫັນຜັກອີ່ຫຍັງທີ່ວ່າມັກກິນກະຊື້ມາປູກຝັງໄວ້ເລີຍນີ້ພີ່ນ້ອງ. ມັນຍັງມີບ່ອນວ່າງຢູ່ ແລ້ວກະໄກ່ກະເຂົ້າບໍ່ໄດ້ແລ້ວ. ອນນີ້ກະແດດອອກແລ້ວເນາະພີ່ນ້ອງ ກະຊິຮ້ອນໆແລ້ວໄດ໋ນີ້. ຢູ່ນີ້ຊ້ຳຊິຟັງສຽງນົກເດີພີ່ນ້ອງ ນົກຫຼາຍຢູ່ນີ້. ສຳລັບຄລິບນີ້ກໍຝາກເປັນກຳລັງໃຈ ກົດໄລ ກົດແຊ ແລະ ບໍ່ຂ້າມໂຄສະນາເດີ ພໍ່ແມ່ພີ່ນ້ອງເດີ. ສະບາຍດີ ບາຍບາຍ.